YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကျတင်နိုင်ကြောင်းအတိပေးအပ်ပါရခင်ဗျာ那你搞的喏搞嘛的哎你年你曼德拉米干呢这里养我来了没啊没得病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 你刚到我票行了好好给过来你这个门里面拿来我比较也被电给过来好对吧这个我那个我唱来了吧你们那天在门的那边干呢也得要拿来还没断住了好给过来我就要拿来 Cherry 吗呀呀我们那边断了好好怎么样别啊嘞怎么样红包子抢着玩呢哎妈欧洲咖啡车路红包来不开路拿不来吧啊嘿你二岁你家有他人咯安迪来比较谁就你妈怎么样有那点不明咯安迪安迪来比较没有他来吧没谁你吧呢哦怎么上不去到那边咯要不然怎么样哦怎么家有他别变来吧咯啊你说话的咪耶安迪妈大尿戏耶是吧我的咪阿姑路会帮杀帮牛呢安迪应该有关吗安迪咪耶路吧我流露中用卫生来说嘞这么有个的咪耶喏你端不开来吧他骗他来了。哦不知道别人来到应该路里吧记得来的来路嘛哟。你也得到那么差别 ,ACC 表表们就把哪里人们哦给亲戚人表上嘛。哼对啊大爷那不然我们母乳两个地吧快耶都没有 A 那两杯没问。家里的都过来拿不被买出的都没有念路来的。记着记着买人来的。当年要你也我那好说没被买的看着别人来给我不。这个这真的啊那没有旁边把你的哎哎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 安迪是吧真的安迪接着来的安迪欧洲好水里到到过高呢你看到的欧洲好水一样在打安迪你看也没有大水没地雷要买他地雷也在票拆就要没路你看我表你的哦哦
ဒီကြိုက်နဲ့မှလေဟိုဟိုတနေ့ကအမျိုးသားရှမ်းပြည်ပြလာလို့ရှမ်းပြည်လက်ဆောင်လေးလေးထည့်ပလိုက်တယ်ပြင်ရအောင်လေအုံနှုတ်ခါတဲ့ချက်နေပြီးတင်ပေးပါအောင်နော်အာနာဇာကြီးကွယ်ကဲဒီမှာကြီးလာအထင်းဝင်ထိုင်ပါအောင်လားအေးစစ်စကားပြောကြတာပါဟုတ်ကဲ့ဟုတ်ကဲ့အဲ့ဘုန်းတော်ကစချင်းလေးလေးပြောပြမယ်ပြီးတော့အလာဘတ်တာလာပါဟိုတောင်းတဲ့ကြောင်လေးလေးပြောကြတာပေါ့နော်အင်းဒီသားချင်းလေးဆိုလေညမာလေးတာရွယ်မြောက်ဝင်ထားတော့သမီးလေးလေးမြင်အယံကိုချစ်တာခုနကဒီသမီးလေးအိမ်လာတော့မှဟိုဆုံးမလိုက်သေးတယ်ဟိုဘုကုံစားဘုံမလုံးမချုံနဲ့ယောက်ျားလေးရွယ်ရှိတဲ့အိမ်ကိုမဝင်သေးဘူးဆိုတာလေသမီးလေးကချုံလိုက်တာနော်အငယ်ဆုံးလေးလားမဟုတ်ပါဘူးမိမလေးပါတားအောင်ဝေးတာလေအော်တမိပါရနိုင်ငံသားမှာဂိုင်းအစ်စ်တဲ့နဲ့စုံသားနေလေဩအဒီကိုလေညရဲ့တားမြတ်ကိုအပ်ပါတယ်နော်ဟိုမြင်ပရာရှင်စုံမှာပါအဒီရေကောင်းပါပြီရှင်ညရလေမိမလေးကိုအမြင်မတော်ရှင်စုံမှာမယ်နော်စိတ်ချစိတ်ချညမလေးတမိမရှိတော့တမိမင်းလေးမြင်အရန်ကိုချစ်တာဟုတ်ပါတမိလေးအဒီရောအိမ်လေနောက်လာနေအောင်နော်တမိဟိုလာတဲ့ခါကျရင်လေလုံးချင်းလုံးလေးကိုစားလာနော်တမိဟိုလမ်းမြေပါရထွက်တဲ့ခါလေလေဒီလောက်ပြိုလေးမိုးတော်နေတမိရဲ့နော်ဟုတ်ကဲ့လို့ပြောလိုက်လေဟုတ်ကဲ့ညီမလေးကဖွားရည်လက်ပေါ်မှာကြီးလာတာဆိုတော့အရန်ကိုစိုးနေတာဒီလိုပါပဲကိုယ့်ရဲ့ဖွားရည်လက်ပေါ်မှာကြီးရဲ့ကလေးကဒီလိုပဲဟုတ်ပါရှင်ဟုတ်ပါမလေသူများအင်အားကြောက်ကိုခိုးပြတဲ့ကြက်တခိုးရဲ့ဘာကြက်တခိုးလဲလူတို့တိတ်ချင်ပြီမှပြောစမှာဟမ်သူများအင်အားကြောက်ကိုခိုးပြလို့ကြက်တခိုးမလို့ကြက်တခိုးခေါ်လေဘာဖြစ်လဲအော်မာရှေ့အင်အားကြက်ကိုခိုးကြံလို့ပြစ်တယ်များထင်နေလားဒီမှာကျမဖာသားကျမလက်တဲ့ဆန်းညလို့ပြစ်တာနော်တကောင်တေဝိုင်းဆဲကောင်ပြန်ဝယ်ပေးလိုက်မယ်ဘာပြောတယ်ဟမ်သူများအင်အားကြောက်ကိုလည်းခိုးပြသေးရဲ့လူပွားပါတဲ့စကားကလည်းပြောသေးတယ်ဒီမှာမင်းအဲ့တော့လက်တဲ့ဆန်းညနေဆိုမင်းမှကြက်တဲ့အများကြီးဝယ်ပြီးပြစ်နေပါလားဟာကဘာရောလားဒီမှာခိုးပြစ်မှာအရာဒါပူရှိတာနားလည်းမလဲပဲနဲ့ဟာငါ့ဘယ်ဆရာပြန်လာလုပ်နေသေးတယ်ဒီကောင်မလေးကတော့ငါလုံးလိုက်ရင်တော့တေတော့မယ်အဲ့လုံးရလုံးကြည့်လေတတိရှင်လုံးကြည့်တယ်မှာဟမ်ရုပ်ကွာဘာသာတောင်းရုံနဲ့ဘာပြောလဲဒီဘာဖြစ်နေရလဲကွာဘာဖြစ်ရမှာလဲကိုကိုရဲ့ဒီမှာလေအိမ်ရဲ့ကြက်တွေကိုလာခိုးပြစ်နေတဲ့ကြက်တခိုးဖမ်းနေတာရှင်ပြောရမယ်ရှင်တော်လုံးနေပြီနော်ဟဲ့ကိုကိုတော့ကိုကိုနဲ့ပါတော့ဒါကိုကိုညီလေညီညီတဲ့ညီညီသူ့နာမည်ကချယ်ရီမိုးတဲ့ဟိုဘက်တချံကျော်ပြောင်းလာတစ်ပတ်လောက်ပဲရှိသေးတယ်ကိုကိုမနေ့တိုင်းလမ်းထွက်ရှောင်းနေခုခုနဲ့ခင်နေတာဟိုချယ်ရီကိုခွင့်လွတ်လိုက်ပါကွာ तू ကခလေးစိတ်ပြီးတော့ပျော်လဲပျော်တတ်တယ်ဟာကြက်ကြက်တော့တတိထားနော်ပျော်ခြင်းချားနေမှသွားပျော်တိရနော်နောက်တစ်ခါလာလှုပ်လို့ခွင့်လွတ်မှမထင်နဲ့ဟာလေနောက်တစ်ခါလာလို့ခွင့်မလို့ရင်ဘာလို့မလဲဆိုတော့သိကြလို့အခုနောက်တစ်ခါတော့ဖြတ်ပြစ်ချင်လိုက်သေးတယ်နော်ချယ်ရီရတယ်ဘာညီညီကိုမစပါနဲ့ဟိုညီညီလည်းအိမ်ထဲဝင်တော့နော်နောက်တစ်ခါတွေ့ခင်မင်းနေကြပါကွာအိမ်ကြီးချင်းနေဥစ္စာအောင်နော်တော်တော်ညီအိမ်ထဲဝင်တော့ပါတီတီနဲ့ကြက်လာခိုးပြစ်ချင်နေသေးတယ်နော
แกกูก็ถ้าลงมาเลยเสร็จมั้ยสุดแล้วเสร็จไม่ใส่เลยปั๊บไล่ดอกอีกคู่ไปไล่ดอกเดี๋ยวบ้างเฉยดิมาเสร็จพวกมันแน่ซึ้งแล้วเนี่ยเอาซะเอ๊ะอะไรเว้ยตาดิมันยาแพ้งึ้งข่าวดิเนาะเอ้ามาตีน่ะเอ้ามาบอกแกไปเลยแกว่ามาฮะโลจานี่พี่น้องเชิญว่าดิมาแซ่แม่อลงด้วยโอเครู้พี่เนี่ยแซ่ป่ะ กูเอ้ยแต่ชุดตัวตาเนี่ยดิโดนพี่ไอ้กูไม่เปียกกูเนาะเจ็ดตัวเองใกล้มั้ยคุยตัวเองใกล้มั้ยสุดท้ายเว้ยเบ็ดตัวตาอยู่อ่ะเบ็ดตัวตามาเลยว่าซาตะนาวบ่เชี่ยเนี่ยนี่อยู่ตั้วซะเนี่ยโอ้นี่เนี่ยตั้วตาหมดบ่ตั้วตาไม่หุบไปโหลเว้ยฮะตะวงเนี่ยเลหั่นเนี่ยดิอปอร้องตักกันนี่ กูเนี่ยน่ารอดไปบ่เปียวบ่ลงรู้แล้วญีเนี่ยบ่รู้ออกมาเลยเปียวอ่ะจีกันนี่อ่าล่ะไม่คันซ้าနိုင်တော့လို့อ่าน้าญีတို့ဂုံးစုတ်တာလို့เฉยကြီးကြီးကန်းမဟုတ်ပါဘူးတောင်းมาလေးပါเนาะဟမ်တောင်းဆိုတာလေးကိုကိုရဲ့ရှေ့ကြီးရင်น่ะလှတာနောက်ကကြီးရင်တော့လေဟွန်းနောက်ကကြီးဘာဖြစ်လို့လဲအာအဲ့ဒါတော့ กูก็ยังดาวไม่จีบอ่ะฮะอะล่ะเว้ยอะล่ะเว้ยชอกจ้าผิดไปแล้วเม้งไม่รู้เม้งเนี่ยเม้งมาเนี่ยยันผิดเลยสรอกเลยอ้าอ้อเสียก้าวไล่ตากูเอ้อผัดลงไปสกาแล้วแท้เปียวไม่ได้ซะมาเนี่ยอ๋อล่ะซะซ่อจ๋าเมเนาะกูก็ซะไปแล้วยันซะ นี่ยานี่นี่โอ้กูสกาเนเน่เราเปล่าเลยอ่ะอ๋อกูอ่ะแหละสกาอ่ะอู้ซะเลยเปล่าเนี่ยเนเน่หมดแม่ๆเปล่าอ๋อบาเอ้ยร้องหมดป่าวกูอ่ะเฉยจองเปล่าจริงเลยเฉยดิกูอ่ะแหละดีปอกจอมมาจอมมาเปล่าจริงเลยเฉยเล้บัวตะเกเรตนาพูก็มา เฉยเล้งาเนี่ยตะมี้อยู่แล้วมาตู้เปเปียนายาญ่ามาชูช้อเนี่ยเอาลุตัวลุเว้ยแล้วตู้มีมีว่าไล่ตั้วพี่รอโหมาเว้ยเอาลุลุจ่ายเนี่ยกาให้อีสีแดนผิดพี่รอซ้องตั้วเกยล่ะไอ้รอเฉยเล้งอ่ะตู้พูๆบวบๆนี่ละแท้มาเว้ยจี้เพิ้งเกยอ่ะอืมอะลุโซละตะนาเสียก้าวตาแต่แม้ตู้อ่ะตู้อโพพ่อยเนี่ยนี่อยู่ล่ะไม่รู้เอาล่ะต้องซูเลยดาวบอกว่าพูยพ่อยเนี่ยอะลุไล่ทาเลยสรอก ညီမမင်းလေးတယောက်ရဲ့တန်ဖိုးဆိုတာလည်းမသိညီကိုမောင်နှမလည်းမရှိတော့မေတ္တာငန်းနေရှာပေါ့အဲအားကြောင့်မို့လဲကိုကကိုညီမလေးအရင်လို့ကိုညီစောက်ရှောက်ပေးနေပြီလားပေါ့ထုံးစံတိုင်းမေမေကတော့ဘဲကြီးမလဲကွာတီချင်းစရာလည်းစမ်းမမကောင်းတာကိုကိုရဲ့ကောင်းမလေးကရမ်းရလဲရမ်းပြီးတော့ညီညီကိုဆိုတော့မြင်းစောင်းမြောက်ပြောနေတာဆိုလွန်တာပေါ့ဒါမိမသဘာဝလေမိမလေးဆိုတာသူတို့ကိုဂရုမစိုက်တဲ့သူစီကဂရုစိုက်မှ
Cherry ni ni usai mana ni awak? Cherry ni ni usai mana ni? Ho deh, kuku ni tu dah ni jauh meh meh ni lah awak. Ludiya ga mau ni bisoin, kau ni mati ber mibi dah deh. Cheni bisoin lah, amian kau ni cheni dah dah awak. Dah lah kuku ya amian, ni ni awal ni. Eh tu ya kalau tetan ni keliru lu balu lu pon sah, cilu amian. Tasu cai ni pada bi ni mah pakai nasi macam sih usubaro. Cilu soye, cai dia kuku lojen ni pon sah tuan bi, kuku buat leh dah bawa pih, siapa nak dah mana? Kuku ya le, tapi ni ni lah ni lepas dia main ni dia, siapa ya kuku ye? Ni ni apa le? Tu ni pada bi ya, aku le kau ni macam sih, nak le si lama mah kuku. Kalau ceri ni mana ni webpin ni esok ya? Kepa, kau aku senang kan ni web dia, ini dia na, na, ni yang sah pelak. Ayo.
นี่เลยฮะดาดาฝ่ายนี่มะล่ะเอ๊ะทำไมอ่ะเนี่ยดานี่อโพไม่ซุ้มมะล่ะไม่รู้ผิดอะไรนี่เนี่ยฮะไม่รู้ผิดอะไรอภาเลยดิโลเมมาซันว่ามาโหไอ้งาดอจี้เนี่ยตบจ๋ามาบ่รู้อ๋อมีเอเมมาซันซันวิชินเนี่ยส่วนเลยกูเนี่ยดอล่าชุบไปดิอ๋อกูก็เอาจิมาวิซ่าท่าดาดิหลุนยาหลุตัวมาอายุมาจ๋าเนี่ยเว้ยอ๋อมีเลยกูอเมียนดอได้เลยกูกาวินชิชิเลยเล่ไว้เลยป่ะนะหัวบ้าเลยใส่ชุดอ่ะไม่ติดหรอกพ่อมาไปก็เลยไม่ไล่ดอกอ๋อมีอ่ะนี่อ่ะนี่ก็ตาขอแกก็ပြောแกนะมีมะนัดหลุไปผิดมะแลมีอ่ะว้าไอ้นี่น้องก็เข้านี่เปลี่ยนเลยเนี่ยหว่าสิเนี่ยโหโหไม่ไล่ดอกเด้อแกถ้าส่วนเองเนี่ยไม่ตัดไหนดอกแม่มิ้นจีบ่าดิไอ้ไตไล่แค่ไปหรอกนะดิไอ้ไตก็นะเอามาแล้วพาเลยนะเอ๊ะกวนๆๆๆเออนะครับทําไงวะท่านเยอะใช่ป่ะเออว่าคงไม่รู้อะไรหรอกไม่รู้จะรอหานี่มาต้าซะดิบาล่ะดาเนี่ยอะเหี้ยดิโลปงานမျိုးไม่มีมุบ่าวไอ้นี่อ่ะอีอีเนี่ยพ่อว่าอีนี่ทำไมอ่ะอ๋อเฉเทไปอ่ะเลยพ่อพูดเออบ่มาโหลพ่อพูดไม่สู้อีท่านนักอ่ะท่านนักอ่ะเลยพ่อพูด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 พ่อพเฮ้อันนี้จ้ามาจ้ามาอันนี้ไม่เสร็จไปเอาไหมด่าเลยจม่าไอ้อนุดากูจ่อซ้อเด้กูจ่อซ้อด่าเลยกูก็จะฉันจ่อไปละแอลีเอ๋เด้อ๋อโอเคด่ารอแอลีเอ๋เอมีมาเลยอ๋อโหตะมี้เนี่ยนามเปรียบสงอ่ะโหเชอรี่โมบ่ะโหเต้ยกูจม่าซันเนี่ยนามเลยเว้ยตะมี้เล่เลยตะเนนี่ตะฉิงๆจ่ายิงญม่าซันมีตัดโมชิเอเมลี่ตัวขึ้นละมาบ่ะเจซุติมาเลยอ๋อตาเอ๋โหแอนดี้เอ๋โหอธิยาสบวนมาเลยแอคคันไหนเนาะตาโอเคไม่พอล่ะนี่มาอันนี้จ่อบ่โอเคมาต้องส่งตานี่มาว่าเฮียนี่ทําไมเฮียที่ไหนว่าหึถ้าจนหนีจ่อหนีเลยแหละอ๋อหล่ะไปหาวันตาบ่เอ๊ะมาด้วยเดี๋ยวอินตาไปโอ๊ยงานถ้าหลงพูว่าอ้าวพี่มาจ๊ะมวยงามาไม่ใจล่ะนี่แหละมามวยอ่ะหึมามวยอ่ะเนี่ยบิ้วบิ้วนายเนี่ยไม่เนี่ยจม่าจม่าบะมามวยชิ่บูมาบ่าวอะสู่ทำหมอกซ้ํามาบ่ซ้ําทำหมอกบ่ซ้ําสู่รอสู่รอมาผิดบุดิกว่าအလိုလာတဲ့ဧည့်တယ်ဆိုတော့ဒီခုကအက်ခံမှာပေါ့။အော်အိမ်မှာသမင်းပြူလေးရောရှိရဲ့။ဟိုငါပြည့်နေစားလိုက်မှာ။အဲ့ရှင့်လို့တော့သားရေပဲစားရလေ။အဲ့ဆိုပဲစား။မွေးငါးလေးစားလိုက်တော့မယ်။ဟဲ့။လေတန်းနေတာထည့်စားလိုက်တာ။ဟောတော့တောင်းဆောင်ပါ။ကျော်တို့မျိုးအလုပ်တို့မျိုးကမလုပ်နိုင်ဘူI'm sorry.
ไอ้มิงก็จะเดี๋ยวมาลูกอ่านี่เปลี่ยนละพี่ดอลลี่ดอลลี่ยินดีเปลี่ยนละพี่ดอลลี่ดอลลี่ดอลลี่เออไม่มาดวนเลยหรออมลีงอดาลูยังงอมาเลยตะเนตะเนตอดาไม่มาตะกะบาละต้องเชียร์ลูกไปตาเอ้ยเอ๊ะตะเนสวยเชียร์บล้อมมาจ๋าล่ะทีโลไว้ปี่ตัวไปดิ ตาพี่เนี่ยตากว่าโมโหโบตัวเลยมิมิมาเลยเชอรี่เลี้ยวไปพอลงเนี่ยเชอรี่ชื่อไปรู้ดาเว้ยบ่ตาเนี่ยดอกกุหลาบมีดาวเปียวอ๋อตรุตามีอ่ะเลยชัวมาอลูชื่อโลสุบิยเปลี่ยนตัวตะบัดตองจ้ะดิอ๋อเมเมโอพอลงไปทาเลยเจี๊ยบดีมาเลยอ๋อได้บาเลยเชอรี่อ่ะดุริยะเนี่ยตามาครับ นั่นเนี่ยเจ้าเลยก็เลยตายเอ๋ลุงเอ๋สัวเลยอยู่เพียงเจ้าเลยปุ่มเพียงอันเลี้ยงคุ้มสมเลยคุ้มสมตะมีเลี้ยงเลยมาเลยตายเอ๋ตะมีอ่ะตะมีอย่างตัวฮาร์ดนั่งยามาบ่ตายเอ๋ ดีมาชอบคุณล่ะแม่ไม่มาต้องเชิดตัวกลางหนีไล่ต่อเปล่าฝุ่นอาม่ามาอ่ะล่ะนี่ลูกก็แบบเปลี่ยงเลยวะเนาะแม่ลีนี่โน้คิดในอาเขียนอะไรมาเปลี่ยงเลยเปล่าเนาะเก็บเปลี่ยวเปล่าสายยิงกิ๊กซะเช่นเท่าไหร่งานรุ่นนี้เช่าเลยแม่ถ้าจะเช่าไม่ต้องหรอกล่ะลูกแม่ทุลุสั้นๆมาล่ะ เอเจนต์ว่าเดจเจนต์ส่วนที่ส่งเกเรตัวคู่เลยพี่ด่าเลยนี่ไม่ยาวเลยล่ะมาเลยโอ้ยทำไมไม่เหมือนว่าตัวเรามาทอดออกล่ะลูกไอ้มาเรื่องนี้จะน่ะเนื้อไหวทัดใจอ๋อทำไม่เสร็จเดี๋ยวเอาไหมตัวตาลีเปียงเฮ้ยฮัลโหลทำเด็กตัวลิงน้าเอาจะเดจเจนต์ส่วนที่ยังชีลาลูกบาลาเด็กอืมจ้าสู้ตัวนี้เอาเส้นเงินทำมือชีลาไปสู้เลยตัวบอก เนื้อที่มันมีบ่ค่ะอ๋อแต่ดูแล้วเดี๋ยวลุงเนี่ยดีกว่าเว้ยเฮ้ยเป็นเนื้อจริงนะเต็มละเดี๋ยวลุงจะยังจีนีรอตั้งหลังอยู่ว่านี่ก็ร้องมาดูเหรอเฮ้ยสุนัยที่ว่าดีฮะเชอรี่เนี่ยตู้ตัวจีนี่ละฉันก็ไม่รู้เช่นกันอืมเนี่ยคือเปลี่ยนเลยตัวละไอ้ที่ตัวตาจังเลยหรอไอ้ที่ไหนเว้ย เอ้าหนูเลยอยู่ซะเลยอยากไปถ้าพี่หนูเลยสรแล้วตู้เมียอถิ่นตีเรามาแค่ไหนงากูงาเปลี่ยนเปลี่ยนเลยพี่อถิ่นจะเอาเอาไล่ตาเหรอที่กาไปนี่หึอ่ะเนี่ยตู้เมียนี่อถิ่นจีล่ะอถิ่นตีล่ะอถิ่นจีล่ะเราไม่ตีตู้เมียนี่อะคู่สงเอาตะมีตะมีเนี่ยญัสิเอากาอู้เปลี่ยนมาแค่ อาซาโรงอ่ะเบ้สุยลุงเอ๋ต้องเช่าอุทาบีไม่รู้เอ๋คว้าท้อยอยู่เบ้สวยตัวคู่หลูเปียงเลยว่ะงาเอ๋ไม่หลูผิดเลยงาเทน่าก็เนี่ยไอ้ตอตาลิวขึ้นดิพี่อ่ะอ๋อขึ้นตาเราไม่เข้าป่าววะใส่เหมือนได้อ่ะวะใส่เหมือนจ้าเนี่ยอัจฉิโลตะติชะอยู่ซาลุมาไม่อ่ะ ส่งที่ไหนบ้างคะโซบาร์ดีไปอันดีเลยอันดีอันดีเชอรี่ไม่มีเรื่องไม่ใช่เชอรี่ฮัลโหลโอเคแต่ที่จะไปรู้กันถ้าเชอรี่ชอบอะไรเห็นนี่อันดีก็ไม่กล้ามีจีใครมันรู้ละ
อันนี้เวลาเปลี่ยนละมาเลยยันนี่ช่องไหนเรามาเปลี่ยนมาเนี่ยดูเลยนี่เนี่ยยิ่งไปขันทอมเลยล่ะค่ะเด็กกูว่าเต็มห้องมันนี่เราเนี่ยมาบีเตจังแล้วนี่เรามาไปเนาะอ๋อเชอรี่โอ้เชอรี่นี่เนี่ยเรียบ้านไม่จิ้วส่วนเองขนาดเราสั่งไปเรายามอ๋อใช่ป่ะเนี่ยยายยายช่วยตาลิโอเคโอเคอ่ะสู้นี่ๆขนาดไปจำพี่เปลี่ยนมาแกมั้ยเนาะเย้เย้มาเลยมาเลยเฮ้ยลาบิลาบิลาบิอ่ะสู้เชอรี่ไอ้มาไปสั่งไปเลยยายยายช่วยตาลิเย้ตัวมาโกเวชินเนี่ยล่ะไอ้เฮ้ยทามิทาลูกมาเจอเลยทาเลยมามิเนี่ยไปหมดแล้วชอบกันละมิเนี่ยอะไรไปแล้วใจแกไม่รู้เลยฮะมิเนี่ยอะไรกูไปแล้วมาแกไม่รู้เลยนี่ๆเจอเลยนี่ๆนี่พ่อมาจะไม่ยอมแม้ได้จะไม่ถึงดิมายังจ้าเราไหนก็จู่ลงไปแล้วมาดูเลยก้าวไปเรื่อยมาบอกนี่เชิญหลุดนะค่ะมาคู่เวทผู้พองกับโยมกูจะเกลียดเจ๊เลยตะบิดาตะบิดาฉันเอาข้างชิ้นนี้แล้วสักหน่อยช่วยเลยกูเลยไม่เลยไม่ใช่เลยบอกว่าผมก็ไม่รู้จะเอากูเลยจะมาที่แกมาช่วยตัวเราจะมาเย่มาที่แกไม่งอซวยเองเลยไอ้เจ้าหน้าเมย์มันน่าจะเมย์ซวยวุ้ยไปกับตัวจูอ่ะมั้งโอเคกูฉันเอาไปเลยเองกูเลยกูรู้อยากช่วยตัวกูรีเอาหมอนว่าเฉยยาวเลย
တယောက်တည်းလားမဟုတ်ကျွန်တော်မိပါပါတယ်ပါလာလောက်တာလည်းပဲသူဒဂုံတက်ကလို့တောင်းဝင်ကြလို့ပြောင်းလာတာလေအေးအေးမာယာမအောင်မင်းသွားပြောထားလိုက်ငါနဲ့မပတ်သက်နဲ့လို့စကားပြောစရာအကြောင်းလည်းမရှိဘူးလို့ဟုတ်ပါတယ်ဘရဘရပါလိမ့်သူဘာလုပ်နေလဲဟုတ်အောက်မှာကိုလေးနဲ့တူလက်စာစာကိုစောင့်ပြောလဲမနေနဲ့လို့ဘယ်တော့မှဖြစ်လာမှာမဟုတ်ဘူးလို့သွားလေသွားပြောလိုက်လေဟုတ်ပါတယ်ဘရဘရမင်းအမေကိုဘောခဏတော့တက်လာပါဦးလို့ဟုတ်တော့မမေပါမလိုက်သေးလဲချယ်ရီလေးကိုယူဆိုင်လိုက်ပါတဲ့ယောက်ျားတယောက်ကိုနှဖားချိုးတက်နိုင်တဲ့မိန်းမတယောက်ကိုယူဆိုင်ဖို့လိုလို့လားတော်ဘူးသူကျွန်တော်နဲ့လာမပတ်သက်ပါစေနဲ့နော်တော်ဘူးကပြန်ပါလေမမမင်းတည်တဲ့အချိန်မှာကျမအရင်မကောင်းတော်ဘူးမရှိတော့မဖြစ်ဘူးအခုတော့မှမင်းကိုစိတ်မချလို့ထည့်လိုက်တာနောက်မှသူလိုက်လာမယ်တဲ့တော်ဘူးဘလောက်ကြာမှာလဲဟုတ်တပတ်လောက်တော့နေမယ်နေလေအဲ့ဆိုတော်ဘူးသူ့ကိုပြောထားလိုက်ပါကျွန်တော်သူ့အလိုမရှိဘူးလို့တရားဝင်လက်ထပ်ထားလို့သာမလွဲမရှောင်သာလို့လက်ခံထားတာလို့အဲ့တော့ကင်းကင်းရှင်းရှင်းနဲ့လာမပတ်သက်နဲ့ဆိုတော်ဘူးသူ့ကိုပြောထားလိုက်ပါချယ်ရီတရားတနာပါတယ်ကွယ်ဟုတ်တော်ဘူးမပြောရဘူးဟာကောင်းပြီတော်ဘူးမပြောရက်ဘူးဆိုကျွန်တော်ကိုယ်တိုင်ပြောမယ်ဒီမှာမေယုံမလုံးစံနိုင်လို့တာလည်းမလွဲမရှောင်တာလို့လက်ခံလိုက်ရတာမေယုံကလည်းမရှိဘူးနောက်မင်းမကျေနပ်ဘူးဆိုရင်ကွာရှင်းပြီးတော့မင်းကြိုက်တဲ့နေရာမှာသွားနေလို့ရတယ်ရပါဘူးဆောင်ခဏလောက်ဟုတ်တော်ချယ်ရီဘာလို့ဟာလဲမမကိုဖုံးဆက်ပြီးအကျိုးအကြောင်းပြောပြလိုက်ပါလားချယ်ရီမမေရောလက်စမင်းရစီချာဒါပေမဲ့ချယ်ရီသူ့ဆန္ဒကိုလည်းလိုက်ရောပြလိုက်ချင်ပြီမမတို့ပေးထားတဲ့ကလေးဖြတ်တော့မလို့လားဟိုတောက်ရောမငဲတော့ဘူးလားချယ်ရီဘာလို့အမေမတီးတော့ဘူးတော်ရဲ့ညာလို့ကောင်းတယ်ဘယ်လိုညာတော့ဘယ်လိုမှသာသာမမချယ်ရီမမချယ်ရီကိုတကုံမျိုးတကအကူဝယ်ထားတဲ့အိမ်ကိုလိုက်ပို့ပေးလိုက်ပါတဲ့ကွာရှင်းမှုကိစ္စကိုတော့နောက်မှဆီစဉ်မယ်တဲ့
ဟုတ်ကဲ့ဒါကိုလေးဝယ်ထားတဲ့အိမ်ပဲလူမနေဘူးဆိုရင်တပတ်တခါကျတော့တင်းစီရပါဘူးဟာလေးကိုလေးလိုက်အေးလေးချစ်စရာလေးနော်တော်တော်လေးလည်းပြည့်စုံပြန်ထားတာပဲမားချေယူစားဖို့ကျွန်တော်ညသာတော်ဝင်ပေးခဲ့မယ်လေနောက်နေ့ကျရင်တော့ကျွန်တော်သမီးညလာပို့ပါမယ်အင်းဒီနေ့ညတော်တော်လောက်ဝယ်ပေးလိုက်လေနောက်နေ့တော့ကတော့မဝယ်ပါနဲ့ဒီမှာအုတ်ခွက်ပကံအောင်ရှိရမလားရှိပါရင်နောက်ဘေးမှာဆုံးရှိရပါအဲ့ဒါဆိုရင်ကွက်ကိုပဲချက်ထားလိုက်ကြမှာရတယ်ဟုတ်ဟုတ်အင်းပြီးတော့ဟုတ်ကဲ့အမကိုဆက်ပြီးလေးတစ်ခါဝယ်ပေးပါလားဘာလို့ဘူးလဲမချေဒီအိမ်နဲ့အမကြောင့်နဲ့တိတ်မဝယ်ဘူးဆိုတော့ဆက်ပြီးနဲ့တော်ရင်ပို့အဆင်ပြေရပေါ့နော်ဟုတ်ကဲ့ဟုတ်ကဲ့ဒါဆိုရင်ကျွန်တော်နောက်နေ့ဝယ်ပြီးတော့လာဖို့ပေးရအောင်ကျွန်တော်အခုညစာတော့ဝယ်လာအောင်လေးပါစားအောင်လေရတာအဆင်ပြေတယ်ဘောဟုတ်ကဲ့လေချေလေးစီတူလေးကိုမြင်ရင်တော့မောင်ကြီးရဲ့စိတ်တွေတမ်းမဲကောင်းပါရဲ့เฉยเลยเหมียวเล่นเนี่ยมาเว้ยตะกูเนี่ยอะหินน้องก็ตาเลียไงทีတော့ตุ๋ยเนี่ยมาอนาเตียขึ้นมาสุโลเฉยไม่ช่วยซะแกอ่ะโอ้ตะริ้นโจจ้องไปแยกจ้าโลษิยนี่สีดูเล่เนี่ยตุ๋ยพ้าโหดีโอขอไล่ก็แม่เนาะเทวยังမင်းနဲ့မပြောင်းပါကလေသူတယောက်ရဲ့ဇပင်းကသူဒီရောမဝယ်ကဟုတ်ကဲ့ကိုလေးရောက်တဲ့နေ့ရပဲသူဝယ်ကန်းလို့ကျွန်တော်ဝယ်ပေးလိုက်တယ်ကိုလေအဲမင်းကဘာလို့မပြောရလဲဟုတ်ကိုလေးကလည်းမမေးတော့ကျွန်တော်လည်းအေးမနာပြန်ကြရင်မင်းသူ့ကိုကြောင်းလိုက်ပို့ပြီလားဗျာမင်းသားလေးနေလားဟုတ်ဟုတ်ကဲ့လို့ဘာဟုတ်ကဲ့လေဟုတ်လိုက်ပို့ပေးလိုက်ပါမယ်လို့ပြောတော့ကိုလေးဟုတ်ကိုလေးနေကင်းကကြီးကြီးပုံစက်တယ်အာပြောပါလေမမချေကိုခေါ်ကန်းတယ်ကျွန်တော်လည်းကြောင်းသွားတယ်လို့ပြောလိုက်တယ်ပြီးတော့အမေကိုခေါ်ကန်းတယ်အမေဈေးသွားတယ်လို့ကျွန်တော်ပြောလိုက်တယ်ဒါနဲ့လည်းမပြီးဘူးကိုလေးရဲ့ကိုလေးနဲ့မားချေတို့အချင်းတွေကိုမေးတယ်အဲ့ဒါလည်းအမေအမှန်တိုင်းပြောလိုက်တယ်ဆိုပါဟုတ်ဟမ်ဟုတ်ဟိုကျွန်တော်ကလည်းကိုလေးစကားပြန်မပြောသေးတော့ကိုလေးကတော့စကားပြန်မပြောသေးဘူးလို့ဒါပေမဲ့တပိပိအဆင်ပြေသွားမှာပါလို့ကျွန်တော်ပြောလိုက်ပါတယ်ကိုလေးနောက်တစ်ခါကျရင်အမှန်တိုင်းပြောလိုက်မင်းဘာမှလိမ်စရာအကြောင်းမရှိဘူးအဲ့ဒါမှမကျင်တယ်လို့သူ့ဘက်ကကြွားမယ်ဆိုတော့ငါဘက်ကကြွားပေးဖို့အဆင်သင့်မယ်။အေးကိုကအခုမကြွားသေးတဲ့အတွက်ကြောင့်ငါမှတာဝန်ရှိတယ်။ပြမင်းသူ့ကိုကစည်းစင်ပေးထားလိုက်။လိုအပ်တာရှိရင်အိမ်ကိုဖုန်းဆက်လို့အပေါ်တယောက်ပါရှာပေးလိုက်။ကိုလေးခုကလူရှာတာမလွယ်တော့ဘူးကိုလေးရဲ့။ဟုတ်ပြီးတော့မမလေးကလည်းတနေကုန်ကြောင်းသွားမှာဆိုတော့အဲ့ဒီလူတယောက်တည်းကအိမ်မှာထားခဲ့ရမှာလို့ဟုတ်ကိုလေးမပြုတ်တင်နဲ့နော်။အေးရစရပြီးရောလေ။ချောင်းတော့လုံနေမှာဟုတ်လုံနေကိုလေခွေးလေးကောင်ရှာတာပြည်ဟောThank you.
Terry，Terry， 前两把几个月，把他哭嘛没追过嘛，我也没见过他嘞。你不会哪一个啦？会啦，你要哪里找？他领导那抓住啊，你哪一个追？老张，这不我找你要找呢，我领导也想要通知嘞。Hello。 没哪个前妻，我那天家都光掉后边，骗了。你也没跟他商量。呀，我屋里没电脑的呢。啊，没电脑的。哦，你好屋里，地板温度低点啊，没关系的，屋里这里有地点啊。哎呀，你说下雪搞什么？要是没变了，我说，那你外面上来那边。好。呀，前两个在家，我看到了。好的。 你多一个，八六的。你呀。没咬你，你都没考呢。爸妈一毛的。爸妈一毛的，哈。说假的假的，没过没。你俺啊，爸妈呗，哎，我没呀没打，看那个奥迪车，老强的多一来。老在可怜掉了俺们路上。 ไม่ยาดีอ่ะกูแอบมียาไม่ยาท่าดูปูชัวกว่าจะเนี่ยท่าละงาโร่สองอะไรดูว่าสามเดียร์ละเอ๊ะเมนเลวี่ยดีมาเลยเราง่ารู้ว่าติดดีเนี่ยบ้ามาแบบเดียวเลยเล็บปัดจีนี่ไม่สวยงาโร่มีบ้ากันเลยพี่มาเราไม่ละน่าบีโร่เล็บแม่ทัวร์บีเลยเชยโร่ตามีอุปจิตท่าละอากูสวยชิ้นเดียวสิตัวบีไม่กูจะมาได้ไม่เบี้ยวมาเลยเราไม่มีอ่ะถ้าบ้ามาไม่จ้าจะนอนไม่มีงาโร่แค่ย้อมเนี่ย ไม่หาเลยแต่กางจอมาเลยนี่เองตาผมไม่มีชิ้นส่งตาตีบาร์เลยไอ้นี่ชิ้นส่งตาเลยไม่มีอย่างนั้นเราสองไหมฉันไม่ต้องกวาดจริงๆไม่เอ๊ะไม่ต้องกวาดเนี่ยงาอุตตะเนี่ยไม่สามไม่แม่ไม่ทำอะไรอะกูจะเช็ดเชื่อตัวเขาไม่ขอรู้ว่าไม่แม่ไล่ตาไปทำอะไรก็เขาแก่ไหมไม่มีพิเศษจริงๆมันตาจูดาบ้างไหม น้องไม่มีหรอน้องไม่มีตัวเองเพื่อนก็สกัดให้เพียงเท่าไหร่ไม่รู้ยากเลยผู้ชายผู้ชายยากไหมยากไม่ไหวกูเลยเดี๋ยวเขาเปลี่ยนไหมอ๋อตัวพี่สี่คงเต็มกันเลยพี่ตัวเองก็เปลี่ยนคนละกันเลยเอาต่อการเมืองกูเลยเดี๋ยวสกัดยังตัวนี้ไหมไม่รู้เปลี่ยนการงานไปได้ไหม
พ่อเอ๋พ่อก็ฮะงาพยาแกเนี่ยบ้านอยู่ตัวอยู่ไปอืมพ่อนี่พ่อมาเล่นเป็นสิ่งนี้พ่อมาเล่นเลยยาเนี่ยเลยพ่อมาตุ้ยลูกอาสุตัวแล้วตัวนี้น้องมาเล่นว่าสิ่งนั้นน้องมาเล่นลูกไม่ใช่บุงามาอาเราขนาดนี้เปลี่ยนตัวจากเสียตัวอยู่เลยตัวแล้วตัวนี้เป็นเล่นไหมไม่เล่นเนี่ยเล่นอะไรล่ะลุงตัวแบบนี้งาเล่นอะไรแบบไหนตัว ว่าเจออย่างนี้ว่าพ่อมาเป็นสิ่งที่เดียวจะน้องอ่ะบอกกับป้าอุ้ยอยู่พ่อมายืนเสียดีจ้าทั้งตัวเลยรู้สึกแบบนี้ไหมเนี่ยเปลี่ยวอะไรสิ่งนี้เลยเว้ยแกอาจจะดีแล้วมีบุตรอะไรป้าหนิบอกเดินทางไหนมาต่อเลยไหมไม่โดนอะไรเลยชุบว่ะมาหนิอะไรเปลี่ยนหน่อยจะน้องเปลี่ยนตัวจากเชนอ่ะกูเลยอยากยืนจีกิจการให้ได้สิเฮ้ยอาจจะต่อไปถ้าใครไล่แค่ไหนไม่หนิยังอ่ะพี่อาเป็นเลยอ่ะขนาดสั่งอ๋อโอเคมาหนิถ้าเกิ
Yang bosan? Ah, kau ni nol ni bila? Kau apa mana sah seni mana? Tahu. Mereka lawan saya sudah belajar sih. Cepatlah hodoh lawan. Tapi di sini boleh dah. Dah terima terima cakap aku. Tane, mana main kau malai ne? Juro lewa. Ya. Oh, mana main kau malai ne? Juro lu piora. Ada aku le. Cepatlah jubi way. Lewu kagai silu. Senar. Ada aku tak sebut jam siwa. Ngau wei lai tengen jo taikan lu ni amit dia mah. Okay, boleh dia. Ya, aku main jula. Biro mah main laza dia ni ngau jeja piang biro pe. Kau ni dekat mana kau ni? Kau ni yang sena, jono belum biar orang beri apa kau ni ya? Ni wan ni tua. Wan dah lulus wan aku ni. Iba, ada so, main kau mula ni main tu biar, kau dia siapa biar ni? Ah, kau ni kau ni ada kisah? Ayah utara, main jangan biar ni ngah jono main wan. Siapa lagi kisah masih wan? Ada main ni ni jangan tua lagi. Kalau saya mingguan malay, mibai nih mingguan tua tuilai. Oh, boleh. Ini tuh bi dua bisu, ini biasa siapa yang mingguan? Biar orang awak pilih. Oh, boleh. Kuyang. Ya. Jambu ni. Mereka awak dia awak siapa yang si kain ayam? Oh, boleh boleh. Warna lu sebab mingguan. Macam ni, cina malu sih dah biar. Oh, eh, biar biar. Hei, dia ko. Oh, kena yang awal. Macam ni, cina biar yang tadi tu. Hmm, hei, apa belok le? Cina ko malin ni cina ni jiwu kita. Eh, tu mibar ni apa belok mah? Biar kuliah, air kita yang lah belok belok. Hei, ni nol ni jiwu sama biar lu jiwu dia so lupa dah le. Ni buat yang kita ni, halu kuli sih dia biar. Raja, halu sih dia biar. Oh, eh, aku lagi ngah ngabe tolai me, nak di tolai tu. Hello, Mimi Cherry, Mimi apa? Oh, okay me, Mimi kau lah. Kau mana? Mimi, kau tanya ni ya? Tu ulang tolai me. Mimi, kau tanya aku siapa cahaya mana? Oh, hau, siapa ya, Mei? Mei, tali ya? Ye, mila sih ya, TV ni ya, Mei kau pernah nak kena kain kau? Mila ye, mila Mei siapa? Lah, hi, Mei, tali, balik ni le. Tak kadang macam ni dah, Mei, Mei, Mei apa balik ni le? Tak mungkin sih orang tak biar ni lah. Mimi leh tu dua kali tali eh tali um mimi aluan ni ada lah. Oh, tak, tak ada cang saya bayar mama lah. Okay mimi, nak ni tapi bayar mama. Tapi mimi si leh dah buat apa apa biar dia. Kau nak apa? Tahu mimi aluan ni ada dua eh. Tapi aluan tak pergi buat dua mana ya? Mimi, tak pergi apa lah? Dua mana boleh tak eh? Eh, tapi mana dua mana? Tahu je ni, yau dia wek ayam mah. Kita, mimi cakap tak boleh pilih ayam. Pung cakap macam mana? Okay, mimi, mimi cakap macam itu sahun, no? Eh,
ဒါလေးလည်းတူပဲနော်ဒါပဲနော်ဒါပါပါမှာကလေးဘိုးရမေမမီဒီနေ့မရောက်တာဆိုပြန်မနေမှာဘူးမမီစောနိုင်လိုက်ပါလားမမီတော်လည်းစောင့်နေပါနဲ့တော့သူကအိမ်ထဲနောက်ကျရင်ကြာပါမယ်တမီတာအဲ့လိုပဲနေ့တိုင်းအိမ်ပြန်နောက်ကျလားခတ်တလီပါသမီးကိုကြည့်ရတာလေตาလေးနားမှာနေလို့စိတ်ချမ်းသာတဲ့ပုံလည်းမပေါ်ပါဘူးဒါမဲ့သမီးရဲ့တိကံမီနေပြီပါနော်ငါသမီးလေးရဲ့မြေတားတွေကိုလေဒီနေ့နေ့ကြရင်ตาလေးကနားလည်လာမှာပါနော်ဟုတ်ကဲ့ပါမီမမီနားတော့လေနော်သမီးตาပြန်လိုက်မိမိခံလွတ်လိုက်哦မိမိသူ့ကိုမအိပ်ပဲစောင့်နေရဲဆိုတာမှပြပြလိုက်နော်ဟုတ်ตาလေးဟာตาအိပ်မယ်ตาမအိပ်ချင်သေးဘူးตาပြပြစောင့်မယ်那我都飞来给你背吧大力我活在看来不背吧那我来吧可是你要带你们高了这么没有路吧妹妹没有把爱穿到了他的他妈爱都给了不好的小家掉过妹妹没有内杂去的玩那子妹妹有没有把路搞好来的那你扣吧他怎么没把路底子掉呢ပြောမင်းကဘယ်ချင်းလေးလိုက်ပြီးတော့ဒုက္ခရတယ်ရှင်ရှင်ကဲလို့ဒီမှာဌာနဒီကိုလွှတ်လိုက်လို့ဒီမှာဒီကိုရောက်လာတယ်တရားဆိုရင်နေအမြန်ဆုံးပြန်ပြောင်းနိုင်အောင်ကြိုးစားပါဒါမှမဟုတ်လည်းလုပ်ထားတာရှင်စိတ်မပေါ်ဘူးဒီမှာအမြန်ဆုံးပြောင်းဖို့အမြဲတမ်းကြိုးစားနေပါလေကောင်းပြီ။အောင်မြင်တစ်ခုမှလာအောင်။မင်းမိမရဲ့မျက်နှာနဲ့ငါနဲ့ရောဝတ်ပုံစံစူးစမ်းပါ။မင်းရောမင်းသားနေထိုင်စင်စင်လေးပဲ
ဖြစ်လာရင်ငါဘာကိစ္စမှတောင်းလို့ဘူးဒီမှာမင်းငါဆိုသားလာဝင်ခဲ့လေမင်းတော့ခေါ်တယ်အဲ့ဒီလာမယ်ဘရန်ဒီကိုစောင့်ဖမ်းနေရတယ်ဆိုတော့ဘလို့လို့အဲ့လိုဖြစ်မှာတော့သားလေးအမေသားလေးကအလုပ်တွေတိတ်လုပ်တာပဲနော်နေရောညရောအလုပ်တွေလုပ်နေရတယ်ဆိုတော့ငါသားလေးအသက်တောင်ရှိပါမလားမသိပါဘူးဒီနေ့စီတော့တည်မှာပေါ့မင်းရဲ့ဘသူကတည်ခြင်းတရားတော့ဆန်တယ်တည်တာတော့တည်တာပေါ့သားရဲ့ဒါပေမဲ့အသေးခင်မှာအမှန်တရားလေးကိုတော့သိသွားတင်တာပေါ့။မာရင်နဲ့အစွဲလိုက်နဲ့ငါသားလေးကိုမမေ့မသေးစေချင်ပါဘူး။သာစီသူ့ကိုတွေ့နေလား။ကိုကိုကမှန်နေပြန်ကြည့်နေရတယ်လို့မခံစားမိဘူး။စိတ်ထင်လို့ဖြစ်မှာပါမယ်ဗျာဒီနေ့မှာချာပြောစရာမရှိဘူးဆိုတော့ဒါသွားနာလိုက်တော့မိမေမှလည်းစီတူကြောင့်ပဲပြောစရာရှိရတာမိမေညီညီမိမေစကားမဆုံးသေးဘူးစီတူဟာမင်းရဲ့သားဆိုတာမိမေလုံးဝယုံတယ်ဖြစ်နိုင်မိမေတာလုံးဝလက်မခံနိုင်မင်းတော်ကောင်းကြောင်းမှာလာပဲဒီမှာညီညီမင်းတို့အဖြစ်ပြက်တွေကိုမင်းသေးချပြန်စဉ်းစားကြည့်စမ်းအဲ့ဒါဆိုရင်စီတူကမင်းရဲ့သားဆိုတော့မင်းလက်ခံလာမှာပါပြီးတော့ချယ်ရီကလည်းသူ့ရဲ့အဖြစ်တွေအားလုံးမမေကိုဝန်ခံပြီးသွားပြီမမေဒီလောက်ထိရီစားရဲ့တယောက်ပြီးတယောက်တွဲပြီးတော့မွေးလာရဲ့ကလေးကကျွန်တော်ရဲ့ကလေးဆိုတော့မမေဟာညီငယ်မင်းပြတ်ထိုင်စာမမေစကားမဆုံးသေးဘူးမမေဒီသားမင်းနှစ်ယောက်ကြောင့်မပြောမှဆိုကျွန်တော်ပြန်မထိုင်နိုင်ဘူးမမေမမေမှလည်းစီတူတို့သားမင်းနှစ်ယောက်လည်းမပြောစရာရှိတာညီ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 မင်းဒီလိုပြန်လာလဲလားပြန်လာတယ်ตาရဲ့ရအောင်လေဖေဖေကတာကိုအဲ့ရပုံမှာပြေးချပြီးတော့တိတ်သွားသေးတယ်ဟုတ်လားအခုဖေဖေပုံမှာလဲဘာနဲ့ဆော်ရဲအလုပ်ရှိလို့ထွက်သွားပြီးသားရဲ့ဖေဖေကအဲ့တော့လုံးများလားသားတိမ်တိမ်မီးပါရဲ့ချမ်းသာတာပဲဖေဖေတော့အလုပ်မများဘူးသားသမီးကလည်းတောင်းချိုပို့လို့ပေးတယ်ပြီးတော့ဟိုဒီလက်လိုက်ပို့ပေးတယ်သားလေးပြောတာမှန်ပါတယ်ကွယ်ဒါပေမဲ့လေตาลีရဲ့ဖြစ်ဖြစ်อ่ะသူများแท้ปู่ล้อบัดจีปู่ช้านตาจินတော့နေရောညာပါစီးပွားရှာနေရလို့ပါตาลีရဲ့အခုတော့တောက်ချမ်းသာနေရပဲလေအော်ဒါမဲ့ตาลีရဲ့ငါตาลีရဲ့နောင်ရရှိသေးတယ်လေငါตาลีတက်စားမကောင်ตาဖြစ်ဖြစ်ကရှာနေတာตาရဲ့ตาလည်းကြည့်လိုက်အလုံးလုံးမှာပါဖြစ်ဖြစ်ရှာတူးမလို့ပါဘူးမင်းဟမ်ချိန်ဆောင်သွားတော့မလားအေးအေးသမီးအေးအေးဟမ်ကောက်ဘယ်မှာလဲမပူရသေးဘူးနော်အေးဤပါတာရဲ့မင်းမဖြစ်ချောင်းပိတ်တဲ့တာရဲ့အပြင်ကြရင်ကားလေးတော့ကျင်နေတဲ့အောင်မင်းလိုက်ပို့ပေးမယ်နော်ဟုတ်ပြီလားကဲမြည်လေးလားမြည်လေးကိုဖဖတန်ရှင်းလုပ်ပေးမယ်ငါမြည်ချောချောလေးကိုဖဖတန်ရှင်းလုပ်ပေးမယ်တန်ရှင်းလုပ်ပေးမယ်ဘာပိုက်ပြီနော်เฮ้ยกูอ่ะเลยจ้องอ่ะถั่วละเนี่ยเชอรี่เนี่ยตูบาเลยสุแล้วก็จ้องช่องไล่อ่ะโหเชอรี่อ่ะไอ้จ้องมาเลยอ่ะแล้วสุเองกูน้องนี่จะมาเชอรี่กูดีขึ้นละเนี่ยมั้ยนะ
ไปเย่ไปยังชอบไหมเนาะเอ้าเดี๋ยวผมไปยุ่งไม่เมียไม่ยังรู้อะไรหนิมาไปเข้าเลยไปยี่ทุบิ่งเต้าตัวเล็กสั่งเลยบูไปเนาะมิงาแค่ได้พาลาลูกตาเลยยะมิงาแค่ได้พาลาลูกตาเลยลูกเมียเนี่ยต้าไปแค่นั้นวุ่นวายอยู่ละไม่ยากอู๋ บาปิโรเลยเว้ยตาตะเมียมีบ่าคันน่ะวนลงไม่เอาล่ะไม่อยากกว่าบาปิโรเลยสอไม่อยากง่าตาอุตอนี้นี่เลยจม้าเนี่ยอำมาตะคุณเนี่ยชิ่งเนี่ยตะอยู่ดันซวยละนี่จ้ามาสีตัวบ่มาอเปญสิได้คลีเตียกว่าชิ่งคลีโหละบ่มาไม่เปียวติ่มบ่ล่ะจม้าแท้เนาะ อ้าวมาพักกอฟฟี่ตักกับเราเนี่ยตอนนั้นเนาะเอ้ยเมย์เราตามีเนี่ยเราง่าแค่ไหนมาเลยเมย์มาไอ้เนี่ยง่าแทบไม่ยอมชินเอาจริงๆเลยล่ะเมย์เราตามีเนี่ยสว่าดีแค่ไหนเนี่ยมาหกบุง่าบัวเนี่ยแบบอธิบายถั่วตัวมาเมย์เอามาเนาะ ตาเราไม่มีโอกาสนี่อะไรนะก็ตาดีแค่ไหนมึงลาเราไม่ได้เอ้าก็ส่งไหมเมย์เนาะตาไม่เนี่ยส่วนดีแค่ไหนเนี่ยถอดตัวไม่มาตัวเฉยเมย์จะงับกวาดกูลงยากยามเชียวสับยัดตัดทีวีเอ้ยไม่เอาอะไรมาเชื่อเมย์ดีกว่าไอ้เนาะเมย์เนาะตาไม่เนี่ยส่วนดีแค่ไหนยังไม่หกงับกวาดเรียนแบบอภิบาลถอดตัวไปซะ ตาอะไรมาปูดองเนาะจ้ามาเลยงาตะมีไล่ปูมาบ่ไม่มีตากระโดดมาเลยโลบ่าวนี่มีบ้าสกาน้ําถองเนี่ยเมียมีบ้าวกระโดดเนี่ยอโปเว้บ่แม่เมียสกาก็ตาหน้าถองตาผิดฉันเนี่ยซันหน้าอยู่อยู่ตึกไปอ๋อตากูโลปัวเนี่ยเนี่ยบ่นี่ตาไปจ่องเนเน่นี่มาไม่ดีหรอกนะเอ้าเมียที่อยู่ตันนี่ล่ะโอ้ที่มานี่ จะตัดหน้าตะคู่สระกางเอเอเนี่ยซึนซาส่งเฉยเพียงแม้ถั่วละมาเว้ยลิตาดิตาดิอำแมนเตียเอาติญญีพี่รอดีนี่ตาสุฉิฉิกินเนี่ยโอ๋อเมียป้องมาสิยีลิยีลิเปียวกระโดดละลิ ฉันก็ไม่รู้ว่าอะไรมันเนี่ยแต่พี่อะตาเราเราไม่เคยได้รู้นี่มาบ่ตาเล็กพี่ผมก็รู้จริงมาบ่ตาพี่ว่าอะไรกันเนี่ยตาเหมือนเราพี่เราอะตาไม่มีโอเวอร์ว่างเราบ้างหรอกเนาะ
你多加油了。 你那对去？去了没？我女儿老早就去，没给她去。我爸给她没去过，两舅老母来了嘛。我家呢，第二天嘛，我立马就看不着了。好，Cherry啊，今天要不咱们家去吧？俺们家Cherry啊，哦，家呢，你那我爸到了没得？Cherry啊，过年也是没吧？呀？哦，你来啦。 你妈拉你真的，今天我中午来准备你那拉茶来，哎呀，够着你了，打酒不能。今天干嘛？小马地位些，没啊没啊，先别走了。 大爷，大，过来大爷。没，哎，哪能这样呢？到啥时间才能回来？没人来大爷。到啥时间？冬天那些天没回来吧？你把大爷，到啥时间不没时间不买呢？ 哎呦喂呀，大屁股了！还有没大爷？咱们这里边有种大屁股，叫表白的。哎呀，大屁股呢？你不穿那竹子就表白？哎，我怕大爷，大爷脾气呢，大，我怕屁股不表扬我家了。 你那妹妹呢？你刚嫁的？没嫁，你干嘛的？没嫁，没地的，大爷。哎，哥哥，我那个娘嘛，生病了，我妈那个不在。那你走路啊，不要老变家嘛。
Jangan pernah ni nak buat ni. Oh, tak sih tu dia. Tunggu ni nanti saya ada nanti. Tak boleh lah sih, jangan buat ni. ไปสาวเลยอยู่เลยไม่เอาไปไหนได้ตั้งมาเลยจ้องไปไหนได้ตั้งมาสาจูพันเนี่ยเสียไม่ใช่ไปไหนสาจูพันเลยยังฉันไม่ได้ยังใช่ไม่แม้แต่นี้ฉันต้องเลิกกัน ไม่ใช่ตัวสู้เขาอะไรนะอินเดียเลยเนี่ยเขาเลยเนี่ยจะยังที่มาอินเดียเนี่ยชิบะกันไหนมึงนะใช่ไหมล่ะใช่ไหมอ๋อไม่ได้ว่าจะมาจุดที่ชิโร่จ้องตัวเอามาหมดหรอป้าบ้าเลยเนี่ยวัวซาตัวเลยใช่ไหมไม่เอาจ้องมาวัวซาปุ๋ยเขาได้เสียจ้องมาไปเลยไม่ถ้าพี่อยากยีไปแข่งมึงเหรอ ไม่อะไรวะพี่เต้เนี่ยเนี่ยพวกเราตัวเล็กกว่าไหนไม่ได้หรอเนี่ยเลยส่วนเราตาตาพี่ชีพบ้างมาไปยังไม่อะไรมาตัวเราไม่อยากเลยไม่อะไรวะวันนั้นที่เอาไปบัวน้ำมันเลยตามันดีสักมาเอ้ยหรือว่าไม่อะไรเอ้ยงั้นที่สามมาตัวมาตัวเลี้ยงเนี่ยเลี้ยงอะไรบุตร ดูบ้าวเลยเจ้าตัวมิโน่มาเล่นมาเป็นงอซ้อนอยู่เนี่ยฮัลโหลนี่ไม่มาเลยว้าไอ้เราลองเอาเลยไล่ปีไปเอาปีเราไม่มาได้หรอกเดี๋ยวเราไม่ยังเก็บเอาเราไม่ต้องได้เลยไม่ว่าอยู่มีอะไรเช่นเดียวดูเราอยู่ได้สักตีอะไรไม่น้องเว็บบอกกันเนี่ยพัดตัวเลยจะมาตัวอยู่ไหนอะ พ่อมาตีเสียชีโร่เลยแล้วก้าดันในสุญญ์ยังไม่ยอมเว้นอะไรเขาเนี่ยมีติดดีนะเส้นหลามละเชื่อผมเปลี่ยนอะไรเส้นยงมันมั่งพูดอ่ะมันไม่แน่หรอกเลยเขียวป่ะงานไม่เอาจ้องไล่บุตรมาสิวะเฮ้ยกูซาตัวเลยดีกว่ามาก้าวบอกไปสั่ง ทำไมทำไมสาวมาป้าบอกว่าตัวนี้บุ๋ยไปเรื่องลูกสาวไหนมาเลยโอ้เดี๋ยวน้องมาว่าตัวนี้เองผมมองมีเรื่องอะไรสักตุ๊บป้าบอกว่าลูกปูสูรานี่ไม่ได้กันเลยเขาเรียกพี่นี่มาเลยสักพี่ตีเนี่ยขอตัวเลยจะเก็บไหมตุ๊บตัวตายยังไม่เข้าใจใจไหมโอ้ก็ต้องจ่ายเงินให้ลูกเขาหน่อยไหมตายเอ๊ะ
တကူလုံးလည်းဖို့ရွှဲနေတာပဲမမေကတော့စိတ်ပူနေတာဘာမှမဟုတ်ဘူးပါနဲ့မမေဘာမှမဖြစ်ပါဘူးဘာမှမဖြစ်ဘူးလေตาရဲ့ตาဖျားကျင်နေတာလေဒါအင်းကြီးသွားလိုက်မယ်လားအဲ့ဒါစိတ်ပူနေပါနဲ့တမီးရဲ့ဟိုตาရဲ့လည်းမောင်ကြီးပဲဟာကိုပြီးတော့ကြံရင်နဲ့ဖျားရဲ့ပြီးရှိအောင်တမီးရဲ့ပြောလို့ရမလားခလေးကနေမကောင်းကျင်လို့ဆိုတော့သိနေခဲ့ပါနဲ့လူကြီးကစင်ကြင်ရမှာပေါ့တကယ်အပျော်ပါမလို့အာတူကြတယ်အမေပါစကားပြောတယ်မှန်တော့ပြောတာပဲတော်ရင်တော့ဒီမှာကျမအမှန်တော့ပြောတာလေအဲ့ဒါကိုရှင်းရပါဖြစ်တာလေအပြောပါဟုတ်လားငါနာအပြင်ထွက်ချင်ထွက်မယ်မထွက်ချင်ထွက်ဘူးအေးအဲ့တော့မင်းကဘာမှလာရင်မန္တန်တိုင်းတက်ပြနေစရာအကြောင်းမရှိဘူးအေးစီသူဖျားနဲ့ငါငါသားဖျားလို့ရေဝဲပိုက်ပြီးအိမ်ထဲမှာနေရမှာလားမင်းစကားရောမင်းချက်ချင်းရုပ်ပေးလိုက်အေးမင်းကနောက်တစ်ခုထပ်ပြောမယ်ငါမင်းယောက်ျားမဟုတ်တယ်လို့စီသူကလည်းငါသားဟုတ်မဟုတ်ဆိုတာမသိကြဘူးအဲ့ကြောင့်မင်းကြက်ကြက်တိထားဟာကောင်းပြီလေကျမသားကိုရှင်းသားလို့မခံယူဘူးဆိုရင်ဒီနေ့ကစပြီတော့ကျမသားနဲ့ပတ်သက်ရှင်းဘာမှဝင်မစွတ်ဖက်ပါနဲ့ပြီးတော့ကျမနောက်ပဲပါကျမမရှိတဲ့အချိန်မှာသားလေးကိုခေါ်တာပြောတာလုံးဝမလုပ်ပါနဲ့အဲ့ဘာဖြစ်လို့လဲတမချင်းကိုမယုံကြည်လို့ပဲ။ဒါမင်းစကားတော်တော်တရားတော်ပါပြီပေါ့ချယ်ရီ။မင်းစကားကိုမင်းအခုချက်ချင်းချုပ်ပင်လိုက်။ချုပ်သိမ့်နိုင်ဘူး။မချုပ်သိမ့်နိုင်ဘူး။ရှင်ရလေ။တမသားလေးကိုပြည့်စည်ရပြည့်စည်ကြောင်ချင်းလဲနေတာ။မင်းကဘယ်လိုပါဆရာလို့မပြောနဲ့။ရှင်ငယ်မှာဦးကျော်မင်းကြီးရှိတာ။ဆရာမလာပါဘူးခင်ဗျာ။ဒါဆိုလည်းသူ့ဖုန်းတစ်ချက်တော့ဆက်ပေးပါလားယင်။အိမ်မှာတားလိနေမကောင်းလို့ဒီမှာဖုန်းဆက်တယ်လို့ပြောပေးပါ။ဟုတ်ကဲ့ဟုတ်ကဲ့ဆရာတော်။ဆရာကျွန်တော်ပြောရအောင်ခင်ဗျာ။ဆရာသားနေမကောင်းလို့ဆရာရှိကိုဖုန်းဆက်ပေးပါလေ
ြောနေကြီးလွယ်ဓမ္မရှင်ကိုပြောခဲ့ဆိုခဲ့ရတဲ့အတွက်ဓမ္မရှင်ရှိခိုးပြီးတောက်ပါပါဓမ္မကားလေးကိုတော့ပြင်မထားပါနဲ့နော်ဒါလေးကလေဒါလေးရှင်ကိုရင်တန်းတာနေတာကျမမာခဲ့တယ်ဆိုရင်လေအဲ့ဒီအပြစ်တွေတော့ကျမကိုပဲတန်ခတ်ချင်ခတ်ပါဒါလေးကိုတော့ဘူးမယူပါနဲ့ရှင်ခန်းထဲမှာရှင်လာရင်မတွေ့မှဆိုလို့ပဲရှင်အိပ်ပြီးတော့စောင့်နေတယ်အဲ့တော့လေခလုတ်ပါနော不好打耶没钱塞耶妹妹咱们准备一把来耶妹妹出来了一把都写就可以了但是我打一批就烧你们了妈咪对象哪场吗妹妹收你谁你妈咪有个姐姐哪个家呢不你妈咪有个姐姐呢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 姐姐那就打呗喏好给好给不过
ဖြစ်ပါမှာတာရဲ့တာရဲ့မိမိတင်တော့ဆုံးနေအောင်မယ်တမီးကိုပုံစံလိုက်တော့မယ်သူလေးနေမယ်သူထားခဲ့လိုက်အဖေအတွက်လည်းစိတ်သက်သာရတာHello Cherry ရှားလဲရကွာကိုကျောင်းကိုသွားမေးတယ်ကျောင်းကိုသွားမေးတော့မှ Cherry ဘာမှနေမသိလဲရဘာပြောပြန်ရှိလို့လဲကျမခဏနေကျောင်းသွားရတော့မှငြင်းပြောပြီးပြန်လိုက်တော့ Cherry Cherry တော့ကျောင်းလဲသွားတာပဲအရင်နဲ့မတူတော့ပါအရင်တော့ကတော့အရင်တော့ပဲလေအခုကကျမလင်းနဲ့သားနဲ့ဖြစ်နေပြီဆိုတော့ကျောင်းလဲသွားတာမဆက်ပါဘူး Cherry ဘက်ကကျောင်းလဲသွားရင်မယ်ကိုယ်ကဘယ်တော့မှမကြောက်နိုင်ပါဘူး။ရှူတယ်၊အိုတယ်ဆိုတာကဘုသူလည်းမကြည့်ဘူး။ဒီမှာမကညံပတ်ဆက်ကိုပိတ်ပြီးတော့ပြန်လိုက်တော့။နော်။ကျမယောက်ျားမရှိတဲ့အချိန်မှာတခြားယောက်ျားလေးတောင်နဲ့ဒီလိုလက်တင်ခံပြီးကျမစကားမပြောချင်ဘူး။ရှင်ပြန်လိုက်ပါတော့။မိဟောင်းဆွေဟောင်းလေးရိုးသားသားစကားပြောတော့ခြေထောက်ဘာဖြစ်နေလဲ။တော်စမ်းပါမိုက်ကယ်။အရင်တော့ကိစ္စတွေကပြီးသွားပြီ။အခုကျမရဲ့လက်ရှိဘဝကိုလာမနောက်ရက်ပါနဲ့တော့။ငါအသေးကိုခွဲခဲ့တဲ့မင်းကိုလေဘယ်တော့မှမမေ့ဘူးဆိုတော့နင်းနေမှာတည်လားကောင်းပါပြီအခုပြန်လို့ရပြီရှင်ပြန်လိုက်တော့ไอ้ห่องงาไม่ใช่ไอ้จริงดิบาละหลุดตาเลยมึงอ่ะเมินเนี่ยดิไอ้ห่องหาไม่ถูกหรอไม่ทินนี่ล่ะเมินจ้าออกคณะๆลาเลยซวยตะเดเล่งาจ้าหาเลยอะกูงาไอ้ที่บาเน่แฉะลาดิมึงน่ะบาตะบ้อดิเลยบ่ห่อบ่กูบ่หมอกตาเลยท้าไล่บ่าร่อต้าเลยอ๋อအဲ့မင်းသားနေခဲ့တယ်။ तू နေခဲ့ကြတယ်ဆိုတော့ငါထားခဲ့တယ်။မင်းငါ့ကိုစကားလမ်းကြောင်းလွှဲပြီးရှောင်ဖို့မကြိုးစားနဲ့။မင်းနဲ့ငါနဲ့ဆင်းရှင်းလို့မပြီးသေးဘူး။ဒီစမှာ။အဲ့ကောင်မင်းစီကိုခဏခဏလာနေအကောင်မလား။အဲ့တော့မင်းကလက်သင့်ခံပြီးတော့ကမြင့်ကျင်တယ်ကမြင့်နေပါဟုတ်လားရှင်ရဲရဲမမမဆွတ်ဆွဲပါနဲ့ဒီမှာကျမကလေရှင်ကလွဲပြီးတော့တခြားဘယ်ယောက်ျားနဲ့မှမအိပ်ဘူးတဲ့မိမနေဘူးအရှင်မြင်းမြင်းမှတ်ထားပါနော်ရှင်နားလေးနေရလားကျမကရှင်ကလွဲပြီးတော့တခြားဘယ်ယောက်ျားနဲ့မှမအိပ်ဘူးရှင်ရှင်ပြောရတယ်ဘသူအနံမှလည်းခံခဲ့ဘူးတာမဟုတ်ဘူးเฮ้ยจีซ่าสุราค้ายหมดตะตะเพ้สุเรลွယ်มาไอ้กုံตะคู่เนี่ยท้าแกด่าลွယ်พี่รอจม้าตั่นชินเนี่ยตั่นสินเนี่ยชื่อแต่ไปจม้าปี้ใส่แกอ่ะล่ะดิทีเว้ยเฮ้ยแล้วพี่รอแล้วตะคู่ถัดเปียวไล่ออกมั้ยชื่อจม้าอู้ปิดขาปิ่วลุจม้าชื่อไม่เจนน่ะใส่เนี่ยจม้าชื่อทําจะสินแกด่าไม่หอบปูเนาะကျမစိတ်တအရောက်ဒီမမိုက်ရိုင်းဘူးအဲ့ဒီနေတော့ကရှစ်တငယ်ချင်းတွေနဲ့
တကြံလဲပြီးပြက်လာတော့ငါရှေ့အရန်ကိုမူးနေတယ်လေဟင်းနီးနီးထထထဟိထထထထဖေးရည်နေဘူးခါပါဘူးခါဘူးခါပါနေရဲ့အမေတို့တော့တော့တော့လာလေဟိခုန်နေလေအော်နေရောင်းနေတော့ဘူးနေရောမရောက်သေးဘူးကိုကြောင့်နေလေပါလေရလေရှင်ရဲ့ตาရှင်ရဲ့တွေးตาအစ်စ်ပဲကျမလေကျမตาလေလူလောကမှာမျက်နှာငယ်မှာဆိုလို့ရှင်ကိုအမျိုးမျိုးအောက်ကျို့ပြီးတော့ကျမတောင်းမှမကြိုးစားခဲ့ပြီမယ်စင်မပြေခဲ့ဘူးရှင်နိုင်ပါတယ်ရှင်နိုင်ပါတယ်ဦးကြောင့်နေနေလေရှင်ရလေကျမတလုံးခွလွတ်နိုင်မှာမဟုတ်တလို့အခုငဲ့ဖို့လေမင်းမင်းမရှိတော့တဲ့အတွက်ရှင်ကျမကို꽈ရှင်ချင်နေဆိုရင်ရှင်꽈ရှင်လို့ရပြီရှင်ရှင်းမိလားဟေးရှင်ရလက်ခွတ်နေရောကျမဖြစ်စီပြစ်ခဲ့တဲ့အတွက်လေကျမခွင့်မပြုပဒီနေ့ပတ်စံလာလို့ကြိုးလိုက်ပါခဏ
ตัวจีน่าเชียร์ตัวบ้าวิ่งไล่ผู้บุกเลยจะไล่มาผู้บุกเนี่ยมันระบาดนะก้าวอ้านาจะเจ็บหนักมั้งอ๋อยาวันนี้สนามมาเลยมาเลยไอ้น้องทุกคนมาไม่มาสิเขาไปชดวางเราจะได้จีมาไม่เด็ดอะไรสลับสลับสนามมาเลยไปเนาะผมอาสุยสนามตัวอะไรเนาะบุญพ่อว่าพ่อหน้าเนี่ยนี่ไกลไรนี่我妈吃药子眼睛塞住啊，小妈妈到了风湿了，妈妈对伊嘛要你嘞，你嘞么讲我嘞，还是要咱婆婆受药，你啥样比呀？来，小Cherry, Cherry. Do you see the man down there? I don't know what you mean, Lassie. ก็ตัวเปลี่ยนขอตัวเจนเนี่ยใช่ไหมเดี๋ยวขอตัวลูกเซนเป็นอะไรไม่รู้ไม่เดียวโอ้จะมาหรอเชอรี่รู้แล้วมาไหมเปลี่ยนขอว่าสิจะมาเลยตัวเองพี่อันนี่ละตัวที่เราบอกเองเส้นเส้นเนี่ยยาวแล้วจะโน้นเนี่ยตัวทั่วตัวมันตีแรงเสียไหมจะโน้นเนี่ยลูกวิ่งไปบ้างไหมเดี๋ยวไม่ว่าใจไปเนาะจะมาเชียร์ด้วยจะสบายไม่รู้แล้วล่ะตัวจีแล้วไหมโอเคมาสิโอเคสิตัวเองจะขอตัวเลยป่ะโอ้นี่บ้างสุดยอดมีแต่เลยบ้างใช่ป่ะใช่ป่ะจนเราเองยังมาไม่เพียงแต่เลยป่ะไม่ก็ไม่ยังไงเช้าไหนมาI'm not sure.
လုံးကိုလည်းလက်ချင်တယ်ကိုမင်းနေရာလက်ချင်တယ်အလုံးကိုများတယ်ဟိုနေပါရဲ့ဆိုနေပါဝမ်းနေလို့ပေါ့ဘာလို့ဝမ်းနေလဲဘာလဲမိုက်ကပြန်သွားလို့ဘာလို့ဘာလို့ဘာလို့ဘလိုင်းငူတာဆိုအယူလာဟုတ်တယ်အယူမသိပါဘူးသူကအကောင်းအောင်လေတော်တော်လေးရှောက်သွားနေကြတော့ဘာလို့မနေချင်ဘယ်တော့ကချမ်းမင်းမတဲ့ကိုအိမ်မောခေါ်တင်လာတော့ဘဝတာအာနဲ့ထားကုန်ပြီအမှတော့ချမ်းမင်းမတရားဩဒုက္ခပါပဲကွာကိုနဲ့တော့ဒီသားရဲ့မိန်းမတယောက်ကရှုပ်နေတော့ရှင်းပြဖို့ကြိုးစားနေတယ်။အလုံးစုံကအញ្ញောင်းခိုင်မှအပြတ်မဲ့ပြောရမယ်။အဲ့ဒါနောက်တဲ့မိန်းမတယောက်ကအိမ်မှာဖြတ်တယ်။ယူရောက်လာ။မဆန်တာကိုယ်တိုင်ချင်တာကိုယ်ရမလို့ဆိုတော့ဟုတ်တယ်။သူကဒီမှာတောင်းဝင်ကြတာနဲ့ကိုယ်အတူတူတောင်းတော့အိရှာဘူးတကွေမှာပြတဲ့လာတယ်။အခုကအိလာရှာပြီနေ။သူကအိရသွားပြီဆိုရင်သူ့ရဲ့မိသားစုကအကုန်လုံးကဒီရကုန်ပြောင်းလာလိမ့်မယ်။ဒီပေါ့။ခင်ဗျားအဲ့ကိစ္စနဲ့ပတ်သက်ပြီးတော့ကျုပ်ကိုစိတ်ကပ်သွားတယ်။စိတ်မကောင်းဖြစ်တယ်။ရှားပါရဲ့လုံနေနဲ့ခင်ဗျားကတစုံတစ်ခုပြသွားရင်ကျုပ်ကိုစီသူရတဲ့တက်လုံးခွန်းလမှာပါသားလေးပြောနေကောင်းပါရဲ့တဲ့မင်းဘာဖြစ်ပါမင်းနာနေနေစီးနေလို့လားတားလေဖြစ်ပါရဲ့တားရဲ့ရမှာပေါ့နော်ဟုတ်တာတပ်ပဖို့ခင်းဆိုင်တာရောနော်အိုင်းမနော်ရှင်းတာပြောစမ်းဟာတော့ပြပတားမထားတာညှက်မိရလားညှက်မိပါလေတားညရာဒီဖေဖေတို့ထီလာရင်တားထိမိရတော့မလားယင်အေးပါကွာအေးပါကွာအဲ့ဆိုဖေဖေတို့ကဘယ်တော့မှစိတ်မဆိုးတော့အေးပါဒါပဲနော်ဖေဖေအေးဒါပဲနော်ပါရလေဟောတာလီယာသူနေရာဒီကျောင်းပည့်ရဲ့ပြန်တဲ့အခါမျိုးမှာညီမလေးပဲဖြစ်ဖြစ်ညီလေးပဲဖြစ်ဖြစ်တယောက်တော့ထိန်းချင်တော့အဲ့ဘာဖြစ်လို့အေးပါကွာအေးပါကွာနဲ့ပြောနေရတာဟမ်
ตาลีก็สิจังตาสิจังเลยเชอรี่อ่ะตาลีก็สิจังตาสิจัง